အားလုံးသာလီစွပါ။ ရခိုင်ပြည်အတွင်းမှာ အာရက္ခတပ်တော်၏ ထိုးစစ်ဆင်မှုတိနှင့်အတူ တိုက်ပွဲတိ ပြင်းထန်နီစွာရေ တစ်နှစ်ကျော်ကာလပဲ ဖြစ်ပါရေ။ ရခိုင်အရေးနှင့် ပတ်သက်လို့ 2025 ခုနှစ် မတ်လ 24 ရက်နေ့ကနေ မတ်လ 30 ရက်အထိ တစ်ပတ်အတွင်း ထူးခြားချက်တိကို ကျွန်တော် အောင်မင်းနှင့်အတူ အကျွမ်း 60 ခရိုင်က ဖတ်ပြပီလာဖို့ ဖြစ်ပါရေ။ အရွယ်ရောက်ပြီးရေ လူတိုင်း စစ်မှုထမ်းဖို့ အာရက္ခတပ်တော် AA က ခေါ်ယူနေပါရေ။ ရခိုင်က မြို့နယ် 14 ခုနှင့် ပလက်ဝမြို့နယ်ကို ထိန်းချုပ်ထားရေ အာရက္ခတပ်တော် AA က လဟိန်းမှာ လက်ကျန် သုံးမြို့နယ်ထဲက စစ်တွေနှင့် ကျောက်ဖြူကို ဆက်ပြီးကေ ထိုးစစ်ဆင် တိုက်ခိုက်နေပါရေ။ စစ်ကောင်စီ ခေါင်းဆောင်လှရေ နယ်မြေတိမှာ ULA/AA က အုပ်ချုပ်ရေး၊ တရားစီရင်ရေး၊ ဥပဒေစိုးမိုးရေး၊ စီးပွားရေး၊ ပညာရေး၊ ဒေသဖွံ့ဖြိုးရေး၊ ပြည်သူ့ဝန်ဆောင်မှုလုပ်ငန်း စရေ ကဏ္ဍပေါင်းစုံကို တာဝန်ယူလုပ်ကိုင်နေပါရေ။ အခုပိုင် ကဏ္ဍအသီးသီးမှာ တာဝန်ယူလုပ်ကိုင်ဖို့ လူတိ၊ ထိန်းချုပ်နယ်မြေတိကို ကာကွယ်စောင့်ရှောက်ရေးနှင့် နယ်စပ်လုံခြုံရေးအတွက် ULA/AA မှာ လူစွမ်းအားအရင်းအမြစ်တိ လိုအပ်နေပါရေ။ ယင်းတို့နှင့် အရွယ်ရောက်ပြီးရေ လူတိုင်း စစ်မှုထမ်းရဖို့ကိစ္စကို စတင်လုပ်ဆောင်လာပြီးကေ ရပ်ရွာတိမှာ အစည်းအဝေးခေါ်ယူ ရှင်းပြစွာ၊ စာရင်းကောက်ယူစွာတိ ဟိန်းနေပါရေ။ စစ်မှုထမ်းခေါ်ယူစွာနှင့် ပတ်သက်လို့ ULA/AA က လောလောဆယ်မှာ အသေးစိတ်ကို တရားဝင် ထုတ်ပြန်ကြေညာစွာမျိုးတော့ မဟိန်းသေးပါ။ စစ်မှုထမ်းကိစ္စနှင့် ပတ်သက်ပြီးကေ ဒေသခံတိဘက်က ရထားရေ အချက်အလက်တိကို DMG က လက်လှမ်းမီသလောက် စုစည်းဖော်ပြပီးလိုက်ပါရေ။ စစ်မှုထမ်းရဖို့ လူတိရေ အရွယ်ရောက်ပြီးရေ လူတိုင်း အကျုံးဝင်ပါရေ။ စစ်မှုထမ်းအကျုံးဝင်ရေ လူတိစွာ ယောက်ျားဆိုကေ အသက် 18 နှစ်ကနေ အသက် 45 နှစ်၊ မမဆိုကေ အသက် 18 နှစ်ကနေ အသက် 35 နှစ်အတွင်း ဖြစ်ပါရေ။ ကိုယ့်သဘောဆန္ဒအလျောက် စစ်မှုထမ်းဖို့ လူတိကို ဦးစားပီး ခေါ်ယူစွာ ဖြစ်ပါရေ။ စစ်မှုထမ်း ရွေးချယ်ခံရရေ လူတိစွာ အခြေခံစစ်သင်တန်းကို 45 ရက်ကြာ တက်ရောက်ရဖို့ ဖြစ်ပါရေ။ အခြေခံစစ်သင်တန်း တက်ပြီးရေ လူတိစွာ အာရက္ခပြည်သူ့အစိုးရဘက်မှာ 2 နှစ် တာဝန်ထမ်းဆောင်ရဖို့ပါ။ ကိုယ်ဝန်ဆောင်နေချိန်ကနေ အရှင်ပြုစုခွင့် 2 နှစ်အထိ၊ သာသနာပြုမှတ်ပုံတင် ဟိန်းရေ သာသနာဝန်ထမ်းတိ၊ ကိုယ်လက်အင်္ဂါ ချို့ယွင်းချက် ဟိန်းသူတိ၊ ကူးစက်ရောဂါပိုး ဟိန်းသူတိ စစ်မှုထမ်းဖို့ အဆင်မပြေနိုင်ကြောင်းကို ULA ကျန်းမာရေးဌာနက ထောက်ခံချက်နှင့် ကျန်းမာရေးမကောင်းရေ လူတိ စစ်မှုထမ်း ကမ်းလှမ်းခွင့်ရဖို့ ဖြစ်ပါရေ။ ULA/AA ဘက်မှာ လဟိန်း တာဝန်ထမ်းဆောင်နေသူ၊ နေရာအသီးသီးကို ရောက်ရှိနေရေ လူတိကို စစ်မှုထမ်းဖို့ ယာယီ ရွေးချယ်ခွင့်ပီးပါရေ။ မိအိုဖအိုတိကို ပြုစုနေရရေ လူတိလည်း စစ်မှုထမ်း ကမ်းလှမ်းခွင့်ပီးပါရေ။ ULA/AA ဘက်မှာ လဟိန်း တာဝန်ထမ်းဆောင်နေသူ၏ မိသားစုဝင်တိကို စစ်မှုထမ်း ကမ်းလှမ်းခွင့်ပီးဖို့ ဖြစ်ပါရေ။ ရခိုင်မှာ စစ်ဘေးရှောင်တိ တောင်းရမ်းပြီးကေ စားသောက်နေကြရပါရေ။ ရခိုင်မှာ အလုပ်အကိုင်ရှားပါးစွာ၊ ကုန်ဈေးနှုန်း မြင့်တက်စွာတိကြောင့် နေရပ်စွန့်ခွာ တိမ်းရှောင်နေကြတဲ့ စစ်ဘေးရှောင်တိစွာ တစ်ရက်တာ စားသောက်ရေးအတွက် မတတ်နိုင်စွာကြောင့် နောက်ဆုံးမှာ လမ်းကိုထွက်ပြီးကေ တောင်းရမ်းစားသောက်စွာတိ များပြားလာနေပါရေ။ ပုဏ္ဏားကျွန်းမြို့နယ်မှာ နေထိုင်ခဲ့တဲ့ စစ်တွေ ပုဏ္ဏားကျွန်းမြို့နယ်က စစ်ဘေးရှောင်တိစွာ တောင်းရမ်းစားသောက်လို့ ဝမ်းရေးကို ဖြေရှင်းနေကြရပါရေ။ တောင်းရမ်းစားသောက်နေကြတဲ့ စစ်ဘေးရှောင်အများစုစွာ မသန်စွမ်းသူတိနှင့် အသက် 10 နှစ်အောက်နှင့် အသက် 70 ကြားမှာ တွေ့ရပြီးကေ ပုဏ္ဏားကျွန်း၊ ကျောက်တော်၊ မြောက်ဦး၊ မင်းပြားနှင့် မြေပုံမြို့နယ်ထိ လာရောက်ပြီးကေ တောင်းရမ်းစားသောက်နေကြရစွာပါ။ စစ်ဘေးရှောင်တိစွာ အကူအညီရရှိမှု နည်းပါးစွာထဲက အလုပ်အကိုင် အခွင့်အလမ်းတိလည်း အဆင်မပြေစွာကြောင့် စားဝတ်နေရေး၊ ကျန်းမာရေး စတဲ့ လူမှုဘဝရပ်တည်ရေးမှာ အခက်အခဲတိ အများကြီးနှင့် ကြုံတွေ့နေကြရစွာပါ။ စားဝတ်နေရေး အဆင်မပြေစွာကြောင့် စစ်ဘေးရှောင်တိ တောင်းစားနေကြရစွာစွာ ပုဏ္ဏားကျွန်းမြို့နယ်က စစ်ဘေးရှောင်တိယှာ မဟုတ်ဘဲ တခြားမြို့နယ်တိက စစ်ဘေးရှောင်တိလည်း တောင်းစားနေကြရပါရေ။ ပုဏ္ဏားကျွန်းမှာ စစ်ကောင်စီ လေကြောင်းဗုံးကြဲလို့ စစ်ဘေးရှောင် ငါးယောက် သေလခပါရေ။ စစ်ဘေးရှောင်အများစု နေထိုင်ရေ ပုဏ္ဏားကျွန်းမြို့နယ် အောင်ဖြူပြောင်းကျေးရွာ ဘုန်းကြီးကျောင်းနားကို မတ်လ 25 ရက်နေ့ ညစဖက် 9 နာရီကျော်မှာ စစ်ကောင်စီက ပေါင် 500 ဗုံးနှင့် တိုက်ခိုက်ခဲ့လို့ စစ်ဘေးရှောင် ငါးယောက် သေပြီးကေ 12 ယောက်ထက်မနည်း ဒဏ်ရာရလခပါရေ။ သေလရေ လူတိစွာ ပုဏ္ဏားကျွန်းမြို့ စံပြရပ်ကွက်က စစ်ဘေးရှောင် ဦးသန်းမောင် 53 နှစ်၊ အိမ်ရှင်မဖြစ်တဲ့ ဒေါ်မရီ 45 နှစ်၊ သားဖြစ်တဲ့ ကိုမောင်သန်းနိုင် 19 နှစ်တို့မှာ ပွဲချင်းပြီး သေလခပြီးကေ တခြား 25 နှစ်အရွယ် ယောက်ျားတစ်ယောက်နှင့် မအေးမြင့်ဝေ 15 နှစ်တို့စွာ ဆေးကုသနေရင်အချိန် သေလခပါရေ။ ယပြီးကေ အရှင်အပါအဝင် ဒဏ်ရာရသူ စုစုပေါင်း 12 ယောက်စွာ ဆေးကုသမှု ခံယူနေရတယ်လို့ သိရပါရေ။ အောင်ဖြူပြောင်းကျေးရွာနှင့် ကားလမ်းတစ်လျှောက်မှာ ပုဏ္ဏားကျွန်းနှင့် စစ်တွေမြို့နယ်က စစ်ဘေးရှောင် ထောင်နဲ့ချီ နေထိုင်ခဲ့ပါရေ။ DMG က ပြုစုထားတဲ့ စာရင်းအရ အခု မတ်လ 1 ရက်ကနေ 25 ရက်နေ့အထိ စစ်ကောင်စီ လေကြောင်းပစ်ခတ်မှုကြောင့် အရပ်သား ခုနစ်ယောက် သေပြီးကေ အရှင်အပါအဝင် ဒဏ်ရာရရေလူ 15 ယောက်ထက်မနည်း ဟိန်းရေလို့ သိရပါရေ။ AA ကို သတင်းပေးရေဆိုပြီးန ALP က စစ်တွေဒေသခံ သုံးဦးကို ဖမ်းဆီးထားပါရေ။ စစ်ကောင်စီ ထိန်းချုပ်ထားတဲ့ ရခိုင်ပြည် စစ်တွေမြို့မှာ မရမဂီလူမျိုး ယောက်ျားသုံးယောက်ကို စောမရာဇလန် ဦးဆောင်၍ ရခိုင်ပြည်လွတ်မြောက်ရေးပါတီ ALP တပ်ဖွဲ့ဝင်တိစွာ ဖမ်းဆီးလိုက်ခရေလို့ သိရပါရေ။ အာရက္ခတပ်တော် AA ကို သတင်းပီးစွာ မြို့တွင်းအခြေအနေတိကို သတင်းပို့နီရေဆိုပနာ ယင်းဒေသခံသုံးယောက်ကို ပြီးခဲ့ရေ မတ်လ 25 ရက်က ALP တပ်ဖွဲ့ဝင် 20 လောက်စွာ စစ်ရေးကြား ကယ်ဆယ်ရေးအဖွဲ့နှိုက် ရပ်ကွက်ထဲကို ဝင်ရောက်ပနာ ရိုက်နှက်ဖမ်းဆီးလိုက်ခစွာ ဖြစ်ပါရေ။ ALP ဘက်မှ ဖမ်းဆီးခံရသူတိစွာ ဦးရီမာ 62 နှစ်၊ ကိုဇူနီကာ 38 နှစ်၊ ကိုကာလာဘီ 26 နှစ်တို့ ဖြစ်ပြီးကေ သူတို့ကို ALP ရုံးချုပ်မှာ ဖမ်းဆီးထိန်းသိမ်းထားရေလို့ သိရပါရေ။ စစ်တွေမြို့မှာ ALP စွာ စစ်ကောင်စီနှင့် ပူးပေါင်းပနာ လုံခြုံရေးကင်းလှည့်စွာ ဒေသခံတိကို ဖမ်းဆီးငွေညှိစွာတိ လုပ်နီစွာအပြင် ဖမ်းဆီးထားရေလူတိကိုလည်း အတင်းအဓမ္မ စစ်သင်တန်းပီးစွာတိ လုပ်ဆောင်နီပါရေ။ လက်ရှိမှာ ALP စွာ သူတို့ဖမ်းဆီးပြီးနောက် စစ်သင်တန်းပီးထားရေသူတိကို စစ်ကောင်စီ စစ်တွေအခြေစိုက် ဒေသကွပ်ကဲရေးစစ်ဌာနချုပ် ဒကစ နှင့် ရဲတပ်ရင်း 12 ကို ပို့ဆောင်နီစွာကြောင့် ဖမ်းဆီးခံရသူတိ မိသားစုဝင်တိစွာ စိုးရိမ်မှုတိ မြင့်တက်နေကြပါရေ။ မောင်တောမှာ ARSA ခြုံခိုတိုက်ခိုက်မှုကြောင့် AA တပ်ဖွဲ့ဝင်တချို့ သေလိုက်ခပါရေ။ မောင်တောမြို့နယ်မြောက်ပိုင်း ဘင်္ဂလားဒေ့ရှ်နယ်စပ်မှာ ARSA အဖွဲ့တိက ခြုံခိုတိုက်ခိုက်ခလို့ အာရက္ခတပ်တော်တပ်ဖွဲ့ဝင်တချို့ သေလိုက်ခရေလို့ သိရပါရေ။ မတ်လ 29 ရက်နေ့မှာ တောင်ပြိုကင်းချောင်းကားလမ်း မင်းတိုက်ကျေးရွာနားမှာ ဆိုင်ကယ်နှင့် ကင်းလှည့်နေရေ အာရက္ခတပ်တော်တပ်ဖွဲ့ဝင်တိကို ARSA အဖွဲ့က ခြုံခိုတိုက်ခိုက်ခလို့ တပ်ဖွဲ့ဝင်နှစ်ယောက် သေလိုက်ခရေလို့ သိရပါရေ။ ယင်းကိစ္စနှင့်ပတ်သက်ပြီးကေ အာရက္ခတပ်တော်ပြောခွင့်ရသူ ဦးခိုင်သုခကို DMG က ဆက်သွယ်မေးမြန်းထားတုန်း ဖြစ်ပါရေ။ ပြီးခဲ့ရေရက်ပိုင်းက ARSA ခေါင်းဆောင် Ata Ullah ကို ဘင်္ဂလားဒေ့ရှ်အာဏာပိုင်တိက ဖမ်းဆီးထိန်းသိမ်းပြီးလောက်ရေနောက်ပိုင်းမှာ အခုတခါ ကျန်တပ်ဖွဲ့ဝင်တိက AA ကို တိုက်ခိုက်လာနေစွာပါ။ အာရက္ခတပ်တော်ထိန်းချုပ်ထားရေ ရခိုင်နှင့် ဘင်္ဂလားဒေ့ရှ်နယ်စပ် မောင်တောဒေသမှာ ARSA အဖွဲ့ဝင်တိ ခြုံခိုတိုက်ခိုက်မှုတိ မကြာမကြာ ပြုလုပ်တတ်ပြီးကေ အာရက္ခတပ်တော်နှင့် နှစ်ဖက်တိုက်ပွဲတိလည်း မကြာမကြာ ဖြစ်တတ်တေအတွက်နှင့် ဒေသခံတိ စိုးရိမ်စရာ ဖြစ်နေကြပါရေ။ ပြီးခဲ့ရေ တစ်ပတ်အတွင်းက ရခိုင်ဒေသ ထူးခြားသတင်းတိကို ရွေးချယ်တင်ဆက်ပီးခစွာ ဖြစ်ပါရေ။ ယေအစီအစဉ်ကို အပတ်စဉ် အင်္ဂါနေ့တိုင်းမှာ တင်ဆက်ပီးနီစွာဖြစ်လို့ စောင့်ပနာ နားထောင်ပီးခဲ့ဖို့ကိုလည်း ဖိတ်ခေါ်လိုက်ရပါရေ။ အာရက္ခပြည်သူပြည်သားအပေါင်းတို့ ကျန်းမာချမ်းသာကြပါစေ။